ኦሪት ዘልደት ምዕራፍ 27። ወኮነ እምድኅረ ልህቀ ይስሐቅ ወረሥአ ተሐምጋ አዕይንቲሁ ወኢይሬኢ። ወጸውዖ ለኤሳው ወልዱ ዘይልህቅ ወይቤሎ ናሁ ረሣእኩ ወኢየአምር ዕለተ ሞትየ። ወይእዜኒ ንሣእ ንዋየ ሐቅልከ ወምጕንጳከ ወቀስተከ ወፃእ ሐቅለ ወነዐው ወግበር ሊተ መብልዐ ዘከመ አፈቅር ወአምጽእ ሊተ እብላዕ ከመ ትባርከ ነፍስየ ዘእንበለ እሙት። ወሰምዐቶ ርብቃ ለይስሐቅ እንዘ ይብሎ ከመዝ ለኤሳው ወልዱ። ወሖረ ኤሳው ሐቅለ ይንዐው ለአቡሁ። ወትቤሎ ርብቃ ለያዕቆብ ወልዳ ዘይንእስ ናሁ አነ ሰማዕክዎ ለአቡከ እንዘ ይብሎ ለኤሳው እኁከ ሑር አምጽእ ሊተ እምዘነዐውከ ወግበር ሊተ መብልዐ ወእባርከ ቅድመ እግዚአብሔር ዘእንበለ እሙት። ወይእዜኒ ወልድየ ስምዓኒ ዘከመ እቤለከ ወሑር ኀበ አባግዒነ ወአምጽእ ሊተ ክልኤተ መሐስአ ሠናያነ ወእግበሮሙ መብልዐ ለአቡከ ዘከመ ያፈቅር ወትሰድ ለአቡከ ወይብላዕ ወይባርከ ዘእንበለ ይሙት። ወይቤላ ያዕቆብ ለርብቃ እሙ ናሁ ኤሳው እኁየ ጸጓር ውእቱ ወአንሰ ኢኮንኩ ጸጓረ። ወዮጊ እመ ገሰሰኒ አቡየ እከውን በቅድሜሁ ከመ ዘአስተሐቅሮ ወአመጽእ ላዕሌየ መርገመ ወአኮ በረከተ። ወትቤሎ እሙ ላዕሌየ ይኩን መርገምከ ወልድየ ዳእሙ ስምዓኒ ወሑር ወአምጽእ ሊተ ዘእቤለከ። ወሖረ ወአምጽአ ላቲ ለእሙ ወገብረት መብልዐ ዘከመ ያፈቅር አቡሁ። ወነሥአት ርብቃ አልባሲሁ ለኤሳው ወልዳ ዘይልህቅ ወዘይሤኒ ዘሀሎ ኀቤሃ ወአልበሰቶ ለያዕቆብ ወልዳ ዘይንእስ። ወዝክተኒ አምእስቲሆሙ ለእልክቱ ክልኤቱ መሐስእ ወደየት ላዕለ መታክፍቲሁ ወላዕለ ክሳዱ ወወሀበቶ ዝኰ መብልዐ ወኅብስተኒ ዘገብረት በእደዊሁ ለያዕቆብ ወልዳ ወአብአ ለአቡሁ። ወይቤሎ አባ ወይቤሎ አቡሁ ነየ አነ መኑ አንተ ወልድየ። ወይቤሎ ያዕቆብ አነ ውእቱ ኤሳው ወልድከ ዘበኵርከ ገበርኩ ዘትቤለኒ ተንሥእ ወንበር ወብላዕ እምዘነዐውኩ ለከ ከመ ትባርከኒ ነፍስከ። ወይቤሎ ይስሐቅ ለወልዱ ምንትኑ ውእቱ ዝንቱ ዘአፍጠንከ ረኪበ ወልድየ። ወይቤሎ ዘወሀበኒ እግዚአብሔር አምላክከ ቅድሜየ። ወይቤሎ ይስሐቅ ቅርበኒ ወልድየ ወእክሥሥከ ለእመ አንተሁ ውእቱ ኤሳው ወለእመ ኢኮንከ። ወቀርበ ያዕቆብ ኀበ ይስሐቅ አቡሁ ወገሠሦ። ወይቤሎ ቃልሰ ቃለ ያዕቆብ ወእደውሰ ዘኤሳው ወኢያእመሮ እስመ እደዊሁ ጸጓራት ከመ እደወ ኤሳው። ወባረኮ ይስሐቅ ወይቤሎ አንተ ውእቱ ወልድየ ኤሳው። ወይቤሎ ነየ አነ። ወይቤሎ አምጽእ ሊተ እምዘነዐውከ ወልድየ ከመ እብላዕ ወትባርከ ነፍስየ። ወአቅረበ ሎቱ ወበልዐ ወአምጽአ ሎቱ ወይነ ወሰትየ። ወይቤሎ ይስሐቅ ቅርበኒ ወሰዐመኒ ወልድየ። ወቀርበ ወሰዐሞ ወአጼነዎ ወጼነዎ ጼና አልባሲሁ። ወይቤ ናሁ ጼናሁ ለወልድየ ከመ ጼና ገዳም ጥቀ ጥንቁቀ ዘባረኮ እግዚአብሔር። ወይቤሎ የሀብከ እግዚአብሔር እምጠለ ሰማይ ወእምጠለ ምድር ወያብዝኅ ሥርናየከ ወወይነከ ወቅብዐከ ወይትቀነዩ ለከ አሕዛብ ወይስግዱ ለከ መላእክት። ወኩን እግዚአ ለእኁከ ወይስግዱ ለከ ደቂቀ አቡከ። ዘይባርከከ ቡሩክ ለይኩን ወዘይረግመከ ርጉመ ለይኩን። ወእምድኅረ አኅለቀ ባርኮቶ ይስሐቅ ለያዕቆብ ወልዱ ወፅአ ያዕቆብ እምቅድመ ገጸ ይስሐቅ አቡሁ። ወመጽአ ኤሳው እምነዒው ወገብረ ውእቱኒ መብልዐ ወአምጽአ ለአቡሁ ወይቤሎ ተንሥእ አባ ወብላዕ እምዘነዐወ ለከ ወልድከ ከመ ትባርከኒ ነፍስየ። ወይቤሎ ይስሐቅ መኑ አንተ? ወይቤሎ ኤሳው አነ ውእቱ ኤሳው ወልድከ ዘበኵርከ። ወደንገፀ ይስሐቅ ዐቢየ ድንጋጼ ጥቀ ወይቤሎ መኑመ ዘአምጽአ ሊተ ዘነዐወ ወበላዕኩ ወባረክዎ ወቡሩክ ውእቱ። ወኮነ ሶበ ሰምዐ ኤሳው ቃለ አቡሁ ጸርሐ በዐቢይ ቃል ወአምረረ ጥቀ ወይቤ ባርከኒ ኪያየኒ አባ። ወይቤሎ ይስሐቅ ለኤሳው መጽአ እኁከ በጕሕሉት ወነሥአ በረከተከ። ወይቤ ኤሳው በጽድቅ ተሰምየ ያዕቆብ እስመ አዕቀጸኒ ክልኤተ ጊዜ ቀዳሚ ብኵርናየ ነሥአኒ ወናሁ ዮምኒ በረከትየ ነሥአኒ። ወይቤሎ ኤሳው አልቦኑ አባ ዘአትረፍከ ሊተ በረከተ? ወአውሥአ ይስሐቅ ወይቤሎ ለኤሳው እግዚአከ ረሰይክዎ ወለኵሎሙ አኀዊሁ አግብርቲሁ ረሰይክዎሙ ወአብዛኅኩ ሎቱ ወይኖ ወሥርናዮ ወቅብኦ ወለከ ምንተ እሬሲ ወልድየ? ወይቤሎ ኤሳው ለይስሐቅ አቡሁ አሐቲኑ ክመ በረከትከ ለከሰ አባ? ወእምዝ ጸርሐ ኤሳው ወበከየ። ወይቤ ይስሐቅ አቡሁ ናሁ እምጠለ ሰማይ እምላዕሉ ወእምጠለ ምድር ይኩን ሕይወትከ ወበመጥባሕትከ ሕየው ወተቀነይ ለእኁከ ወባሕቱ እመ ትፈቅድ ትግድፍ ጾሮ እምላዕለ ክሳድከ ተጋነይ ሎቱ። ወተበቀሎ ኤሳው ለያዕቆብ በእንተ በረከቱ ዘባረኮ አቡሁ። ወይቤ ኤሳው በልቡ ለትቅረብ መዋዕለ ላሁ ለአቡየ ከመ እቅትሎ ለያዕቆብ እኁየ። ወአይድዕዋ ለርብቃ ዘይቤ ወልዳ ዘይልህቅ ወለአከት ወጸውዐቶ ለያዕቆብ ወልዳ ዘይንእስ ወትቤሎ ናሁ ኤሳው እኁከ ይንዕወከ ወይፈቅድ ይቅትልከ። ወይእዜኒ ወልድየ ስምዓኒ ቃልየ ዘእብለከ። ተንሥእ ወሑር ማእከለ አፍላግ ዘሶርያ ኀበ ላባ እኁየ ውስተ ካራን ወንበር ኀቤሁ ኅዳጠ መዋዕለ እስከ ይቈርር መዓቱ ለእኁከ ወይረስዕ ዘገበርካሁ። ወእልእክ ወእነሥአከ እምህየ ከመ ኢይሕጐል ክልኤክሙ በአሐቲ ዕለት። ወትቤሎ ርብቃ ለይስሐቅ ጸላእኩ ሕይወትየ እምአዋልደ ከነዓን ወእመሰ ይነሥእ ያዕቆብ ብእሲተ እምአዋልደ ዝንቱ ብሔር ለምንት እንከ አሐዩ?